ܒܢܝ̈ ܐܘܡܬܝ ܡܘܚܒ̈ܐ ܐܫܘܪ̈ܝܐ ܬܒܝܠܝ̈ܐ ܕܡܢܕܪܫ ܩܕ ܥܕܢܬܘܟܘܢ ܒܪܝܟܐ، ܒܚܘܪܙܢ ܒܨܠܝܐ ܝܢܐ ܗܡܫܐ ܐܢܐ ܚܬ̈ܐ ܒܚܙܝܬܘܢ ܠܗܘܢ ܓܘ ܣܝܕܢܝ، ܒܥܕܢܐ ܕܣܝܕܢܝ ܐܘܣܬܪܠܝܐ، ܣܥܬ 12 ܟܘܬܪܐ. ܟܐ ܩܕܐ ܝܡܪܢ ܩܕ ܥܕܢܬܘܟܘܢ ܒܪܝܟܐ. ܚܕܟܡܐ ܡܪܐ ܝܡܪܝ ܩܕ ܥܕܢܬܘܟܘܢ ܒܪܝܟܬܐ. ܝܥܢܝ ܢܩܒܬܢܝܐ، ܕܟܪܢܝܐ، ܐܢܐ ܒܚܫܒܢ ܕܟܪܢܝܐ ܕܘܙ ܝܠܗ. ܩܕ ܥܕܢܬܘܟܘܢ ܒܪܝܟܐ. ܐܬܪ̈ܘܬܐ ܐܚܪ̈ܢܐ ܒܚܙܝܐ ܝܬܘܢ ܒܥܕܢܘܟܘܢ، ܝܘܡܘܟܘܢ ܒܪܝܟܐ، ܪܡܫܘܟܘܢ ܒܪܝܟܐ، ܡܢ ܥܕܢܐ ܚܙܝܬܘܢ ܠܗ. ܣܥܬ̈ܐ ܦܪ̈ܝܫܐ ܝܢܐ. ܠܐܟܐ ܓܘ ܕܐܗܐ ܚܘܪܙܐ ܒܢܝ̈ ܐܘܡܬܝ، ܡܢܕܪܫ، ܗܡܙܡܚ ܒܬܒܝܠ، ܒܕܐܢܝ ܡܘܕ ܩܘܡܝܬ̈ܐ ܗܘܝܐ ܝܢܐ، ܡܘܕ ܩܪ̈ܒܐ ܗܘܝܐ ܝܢܐ، ܡܘܕ ܕܘܪ̈ܫܐ ܗܘܝܐ ܝܢܐ، ܝܥܢܝ، ܠܐ ܗܘܝ ܚܕ ܕܪܡܢܐ ܩܐ ܕܐܗܐ ܨܒܘܬܐ ܩܕܝܫܬܐ ܐܫܘܪܝܬܐ. ܐܚܢܢ ܒܥܝܚ concentration ܘܬܚܡܢܬܐ ܕܟܠ ܥܡܐ ܐܬܘܪܝܐ ܡܩܢܛܪܢܚ ܠܗ ܠܚܕ ܢܝܫܐ. ܐܝܟ ܕܝܢ ܗܘܝ ܚܕ ܓܪܕܐ ܓܘܪܐ، ܥܡܐ ܐܫܘܪܝܐ، ܐܝܟ ܕܝܢ ܗܘܝ ܚܕ ܓܪܕܐ ܓܘܪܐ ܕܝܘܢܬ̈ܐ، ܐܗܐ ܓܪܕܐ ܐܣܝܐ ܝܠܗ ܚܕ ܕܘܟܬܐ، ܐܣܝܐ ܝܠܗ، ܐܣܝܪܐ ܝܠܗ. ܐܢܐ ܝܘܢܬ̈ܐ ܡܚܝܐ ܝܢܐ ܟܠ ܚܕ ܠܚܕ ܓܒܐ. ܠܐ ܝܢܐ ܡܨܝܐ ܓܪܕܐ ܫܠܓܝ ܠܗ ܘܦܠܛܝ. ܐܝܢܐ ܐܢ ܟܠ ܠܚܕ ܡܪܙܐ ܡܚܝ، ܒܚܕ ܥܕܢܐ ܫܠܓܝ ܠܗ. ܩܐ ܕܐܗܐ ܥܡܐ ܐܬܘܪܝܐ، ܩܐ ܐܬܘܪ ܫܩܠܬܐ ܐܚܢܢ ܟܠ ܓܪܘܝܬܢ ܓܘ ܕܐܗܐ team. ܠܐ ܝܠܗ ܓܪܝܓܘܟܘܢ ܝܠܗ ܣܝܠܬܐ، ܕܝܘܟܘܢ ܝܠܗ. ܐܚܢܢ ܡܫܚܠܚ ܠܗ ܟܢܘܫܬܐ ܓܘܪܬܐ ܐܢ ܗܘܐ ܠܢ ܚܝ̈ܐ، ܗܘ boulevard ܡܬܝ ܠܗ، ܒܢܝ ܠܗ ܓܘ ܚܕ mini city ܫܦܝܪܬܐ modern ܕܐܟܝ ܕܝܠܗ مثلا ܕܐܝܐ style ܕܛܘܟܝܘ ܝܠܗ، ܕܣܝܢܓܐܦܘܪ ܝܢܐ، ܟܡܐ ܫܦܝܪܐ ܝܢܐ ܡܕܝܢܬ̈ܐ ܚܕܬ̈ܐ modern buildings. ܐܘ ܓܕܢܐ ܦܠܓܘ ܒܬ ܒܟܢܫܘ ܟܠ ܝܘܡ ܡܒܪܘܩܘ. ܐܬܘܪ ܩܝܡܐ، ܐܚܢܢ ܐܝܬܠܢ ܡܠܝܢܐ ܕܡܪܚܛܝ ܚܘܟܡܐ. ܚܘܟܡܐ ܠܐ ܒܥܝܚ ܠܗ، ܫܚܠܦܚ ܠܗ. ܒܬ ܗܘܝܐ elections، ܒܬ ܗܘܝܐ ܟܠ ܡܢܕܝ، ܝܥܢܝ ܚܕ ܡܢܕܝ ܚܕ ܐܬܪܐ ܡܫܝܚܝܐ، ܚܕ ܐܬܪܐ ܝܗܘܕܝܐ ܬܘ ܠܗ ܓܘ ܡܕܢܚܐ ܓܘ ܡܫܠܡܢܘܬܐ، ܚܕ ܐܬܪܐ ܡܫܝܚܝܐ ܐܫܘܪܝܐ ܒܬ ܝܬܒ. ܚܙܝܡܘܢ، ܪܒܐ ܩܘܠܝܬܘܢ، ܗܐ ܡܘ ܝܠܗ ܘܕܐܟܝ ܒܬ ܗܘܝܐ ܘܠܐ ܗܘܝܐ، ܐܝܟ ܕܝܢ ܟܠ ܡܢܕܝ ܥܒܕܬܘܢ ܚܫܟܐ. ܐܝܟ ܕܝܢ ܫܡܫܐ ܠܝܬ. ܐܝܟ ܕܝܢ 24 ܣܥܬ̈ܐ ܝܠܗ ܚܫܟܐ ܝܠܗ. ܟܠ ܡܢܕܝ ܒܚܙܝܬܘܢ ܚܫܟܐ، black ܝܠܗ. ܚܙܝܬܘܟܘܢ ܝܠܗ ܚܫܟܐ، negative. ܓܪܒܘܢ ܛܦܘܡܘܢ ܚܕ ܦܘܢܕܐ. ܗܡ ܓܘ ܠܒܘܟܘܢ، ܗܡ ܓܘ ܬܚܡܢܬܘܟܘܢ. ܚܘܫ، ܚܕ ܐܦܢ ܗܘܝܐ ܚܕ ܦܘܢܕܐ ܙܥܘܪܬܐ. ܘܠܐ ܗܡܫܐ ܩܘܠܘܢ ܒܝܠ ܩܒܠܬܐ ܗܘܝ ܠܘܟܘܢ ܡܢ ܚܫܟܐ. ܡܢ ܕܐܢܐ ܪܕܘܦܝܐ. ܐܢ ܒܥܝܬܘܢ ܦܪܩܝܬܘܢ. ܩܐ ܕܐܗܐ ܕܥܒܕܝܬܘܢ ܠܗ، ܐܗܐ ܦܘܢܕܐ ܬܦܝܬܘܢ ܠܗ. ܐܗܐ ܦܘܢܕܐ ܬܦܝܬܘܢ ܠܗ ܝܠܗ ܚܕ step، ܚܕ ܦܣܘܥܬܐ ܩܐ ܐܬܘܪ، ܐܫܘܪ. ܘܚܪܪܬܐ ܕܐܪܥܬܢ ܙܒܛܢܐ. ܚܕ ܓܗܐ ܬܚܡܢܝܬܘܟܘܢ ܕܝܬܘܢ ܥܒܝܕܐ ܪܒܐ ܩܫܝܐ، clear ܥܒܘܕ ܠܗܘܢ. ܨܦܝ ܡܘ ܠܗܘܢ. ܝܥܢܝ، ܓܘ ܕܐܗܐ ܬܚܡܢܬܐ ܨܦܝܬܘܢ ܠܗ، ܡܢܕܝܢ̈ܐ negative ܫܩܘܠܘܢ ܠܗܘܢ. ܘܐܝܕܢ ܕܒܚܙܝܬܘܢ، ܐܝܓܗ ܬܚܡܢܬܘܟܘܢ ܕܥܪܐ ܘܗܝ ܦܘܢܕܐ ܬܘܦܝܬܘܢ ܓܘ ܠܒܘܟܘܢ، ܐܚܪܢܐ ܒܬ ܚܫܟܐ ܠܐ ܬܚܡܢܝܬܘܢ ܗܡܫܐ، ܒܬ ܗܘܝܬܘܢ positive. ܒܬ ܚܙܝܬܘܢ ܠܗ ܓܢܘܟܘܢ، ܡܢܕܪܫ، ܕܐܚܪܢܐ ܓܘ ܬܚܡܢܬܘܟܘܢ ܠܝܬܢ ܥܡܠܐ ܩܕ ܝܐ ܚܙܝܬܐ، ܝܐ ܓܫܩܝܬܐ، ܝܐ thought، ܬܚܡܢܝܬܐ، ܠܐ ܨܦܝܝ، ܒܝܫܐ، ܠܐ ܛܒܐ. ܚܙܝܬܘܢ ܓܢܘܟܘܢ، ܐܗܐ، ܚܕܪܘܟܘܢ. ܐܝܬܢ ܚܕ ܢܝܫܐ ܓܘܪܐ. ܬܚܡܢܝܬܝ ܓܪܓ ܗܘܝ ܨܦܝܝ. ܩܐ ܐܬܘܪ. ܩܐ ܥܕܬܐ ܕܬܘܠܕܐ ܕܒܐܬܝܐ ܝܠܗ. ܩܕ ܥܬܝܕ. ܩܐܡ ܒܚܝܐ ܝܘܚ، ܩܕ ܥܬܝܕ ܙܐ. ܩܕ ܡܨܝܚ define ܥܒܕܚ ܠܗ، ܚܙܚ ܡܘ ܝܠܗ ܡܢ ܐܕܝܐ. ܐܝܬܢ ܐܢ ܐܬܢ ܒܬ ܫܘܪܝ ܠܘܟ ܕܠܐ ܗܘܝ ܠܘܟ ܬܚܡܢܝܬ̈ܐ ܚܪܒܐ، ܬܚܡܢܝܬ̈ܐ ܥܝܩ̈ܐ، ܣܡܢ̈ܐ، ܐܝܕܢ ܬܐ، ܝܥܢܝ ܐܢܐ deeds ܕܝܘܟ ܒܬ ܗܘܝ ܨܦܝܝ. ܝܐ ܝܠܗ ܚܕ ܓܠܒܘܬܐ ܓܘܪܬܐ. ܐܢܬ ܗܘܝܬ ܚܕ ܕܢܐ officer ܐܬܘܪܝܐ، ܝܥܢܝ ܓܢܘܟ train ܥܒܕܘܟ ܝܬ، ܒܟܠܝܐ ܕܡܪܬ، ܐܝܡܢ ܚܙܚ ܡܛܚ ܠܢܝܢܘܐ. ܝܥܢܝ ܗܘܝܬ ܚܕ ܦܠܚܐ ܐܬܘܪܝܐ، ܝܐ ܐܬܘܪܝܬܐ، ܗܘܝܬܘܢ soldiers، ܗܘܝܬܘܢ ܕܝܦܠܘܡܬ̈ܐ. ܒܣ ܐܗܐ negative، ܐܗܐ ܬܚܡܢܬܐ ܕܚܫܟܐ، ܚܫܟܐ، ܚܫܟܐ، ܫܩܘܠܘܢ ܠܗ. ܬܡܐ ܡܘ ܦܘܢܕܐ ܓܘ ܠܒܘܟܘܢ، ܬܚܡܢܬܘܟܘܢ، ܩܕ ܐܢܐ ܐܬܘܪ ܒܫܩܠܢܗ. ܡܘܕܝ ܗܘܝܐ؟ ܡܘܕܝ ܣܕܐ ܟܠܝ ܐܚܪܢܐ ܐܕܝܐ ܪܝܫܢ ܩܡ ܬܚܠܝܛܢܐ ܘܐܬܢ، ܐܚܢܢ ܠܐ ܚܠܛܐ ܩܐ ܕܝܗ. ܐܕܝܐ ܡܫܩܠܚ ܠܗ. ܒܐ ܬܚܡܢܝܬܘܟ ܘܚܘܫܒ̈ܐ ܚܪܒܐ ܓܘ ܬܚܡܢܬܝ ܓܘ ܠܒܝ ܠܐ ܡܘܪܢ. ܨܦܢܐ clearing، ܝܥܢܝ ܬܡܙ ܠܗ، ܫܘܦ ܠܗ. ܐܝܟ ܕܐܢܐ computer ܐܝܬܠܘܟܘܢ ܚܕ ܡܢܕܝ ܒܥܝܬܘܢ ܫܝܦܝܬܘܢ ܠܗ، erase ܥܒܕܝܬܘܢ ܠܗ، ܫܘܦܘ ܠܗ، clear، ܨܦܝ ܡܘܠܗ. ܬܚܡܢܬܘܟܘܢ ܘܬܚܡܢܝܬ̈ܐ ܠܐ ܨܦܝܝ، ܐܢܐ ܕܚܙܝܬ̈ܐ deeds ܚܪܒܐ، ܫܩܘܠܘܢ ܓܘ ܠܒܘܟܘܢ. ܐܝܕܢ ܕܒܬ ܗܘܝ ܐܚܟܝ ܬܚܡܢܝܬܘܟܘܢ ܨܦܝܝ، ܨܦܝܝ. ܗܝ focus، ܚܙܝܬܘܟܘܢ ܝܠܗ ܠܐܬܘܪ. ܗܘܝܬܘܢ ܐܬܘܪ̈ܝܐ. ܝܬܘܢ ܡܢ ܒܒܐ ܝܡܐ ܐܬܘܪ̈ܝܐ، ܐܝܢܐ ܓܘ characteristic، ܓܘ ܦܘܠܚܢܐ ܦܝܫܐ ܝܬܘܢ ܡܘܚܠܛܐ. ܦܠܛܘܢ ܡܐܘܪܚܐ. ܐܗܐ ܠܐ ܝܠܗ ܐܘܪܚܐ ܕܐܬܘܪ. ܘܚܕ ܥܡܐ ܢܦܝܠܐ. ܗܠ ܓܢܘܟܘܢ ܓܪܓ ܒܩܪܝܬܘܢ ܩܡܘ ܒܩܪܝܬܘܢ ܡܢ ܓܢܘܟܘܢ ܒܘܩܪܐ، ܡܐ ܐܬܘܪ ܠܐ ܗܘܝܐ؟ ܕܗܘܝܐ ܐܬܘܪ ܠܐ ܗܘܝܐ ܡܢܕܪܫ؟ ܕܗܘܝܐ ܗܘܚ ܕܪܩܘܒܠ ܕܡܪܢ ܝܫܘܥ ܡܫܝܚܐ ܕܐܡܪ ܒܢܝ̈ ܢܝܢܘܐ ܒܬ ܩܝܡܝ ܡܢܕܪܫ؟ ܗܕܟܐ ܠܐ ܦܠܚܝܬܘܢ ܚܫܟܐ، ܗܡܫܐ ܟܠ ܡܢܕܝ ܚܫܝܬܘܢ ܠܗ ܚܫܟܐ، ܚܫܟܢܐ ܝܠܗ، ܠܐ ܝܠܗ ܒܗܪܢܐ، ܠܐ ܝܠܗ ܨܦܝܝ ܚܝܘܬܐ. ܡܘ ܥܒܕܚ ܘܐܝ ܓܢܡ ܦܪܩܚ ܡܢ ܕܐܗܐ ܡܢܕܝ ܘܒܐܢܝ ܬܚܡܢܝܬ̈ܐ؟ ܠܐ. ܐܝ ܝܠܗ ܓܢܘܟܘܢ، ܡܚܝܬܘܢ ܓܘܠܐ ܒܐܩܠ ܓܢܘܟܘܢ، ܝܐ ܠܒܪܟܐ ܕܓܢܘܟܘܢ. ܘܒܠܟܐ ܗܠ ܓܘ ܪܫܐ ܡܚܝܬܘܢ. ܘܒܩܛܠܐ ܝܬܘܢ ܩܐ next generation. ܐܢܫ̈ܐ ܡܨܝܢ̈ܐ، ܐܢܫ̈ܐ intellectual، ܕܐܗܐ ܡܕܪܫܬܐ ܐܝܬܠܗܘܢ ܓܢܝ ܝܕܥܝܐ، ܐܝܬܠܗܘܢ علم النفس ܘsociety. ܓܪܓ ܠܕܐܗܐ ܬܘܩܠܐ ܗܘܝ. ܐܚܢܢ ܓܪܓ ܚܙܚ ܠܗܘܢ ܒܢܝ̈ ܐܘܡܬܝ ܐܢܐ ܕܫܡܢ̈ܐ ܐܝܟ ܫܟܘܢܐ. ܚܙܝܡܘܢ. ܐܢ ܨܦܝܐ ܠܘܟܘܢ ܬܚܡܢܝܬܘܟܘܢ، ܐܢ ܦܘܢܕܐ ܠܘܟܘܢ ܬܘܦܠܐ ܠܘܟܘܢ ܓܘ ܠܒܘܟܘܢ، ܚܫܟܐ ܐܚܪܢܐ ܠܐ ܝܕܥܝܬܘܢ ܡܘ ܝܠܗ، ܡܪܝܐ ܐܠܗܐ ܝܠܗ ܡܢܘܟܘܢ. ܘܡܪܝܐ ܐܠܗܐ ܐܚܢܢ ܐܝܓܗ ܕܐܦܢ ܨܠܚ ܨܠܘܬܐ ܩܬܘܟ، ܐܚܢܢ ܓܢܐ ܓܪܓ ܗܕܟ ܥܒܕܚ ܠܗ ܣܘܪܐ ܐܠܬܚ ܡܢ ܫܟܘܢܐ. ܩܡ ܗܘܙܘܪܐ ܕܡܠܟܐ ܐܠܗܐ، ܡܪܢ ܝܫܘܥ ܡܫܝܚܐ. ܟܡ ܐܝܕܢ ܕܨܦܝܘܬܘܢ ܚܝܠܘܟܘܢ، thoughts ܚܪܒܐ clear ܥܒܝܕܝܬܘܢ، ܐܗܐ ܦܘܢܕܐ ܬܘܦܝܘܬܘܢ، ܡܪܝܐ ܐܠܗܐ ܝܠܗ ܡܢܘܟܘܢ. ܝܥܢܝ ܦܠܚܐ ܝܬܘܢ ܠܐܘܪܚܐ. ܐܚܪܢܐ bad thoughts ܠܝܬܢ، ܬܚܡܢܝܬ̈ܐ ܟܘܡܐ ܠܝܬܢ، ܒܣ ܐܢܐ ܦܠܚܢ ܩܐ ܕܐܢܝ ܫܢ̈ܐ ܩܐ ܐܬܘܪ ܩܝܡܐ. ܗܘ ܡܢܘܟ ܝܠܗ. ܠܕܐܗܐ ܡܢܕܝ ܒܣܦܪܐ ܝܠܗ. ܒܣ ܐܬܘܪ̈ܝܐ ܓܪܓ ܚܕܪܚ، ܒܠܢ ܟܠܢ ܦܬܠܚ ܠܗ، ܨܦܚ ܠܒܢ، clear، ܬܡܙܚ ܠܗܘܢ ܐܢܝ ܕܝܢܐ ܫܚܬܢ̈ܐ ܬܚܡܢܝܬ̈ܐ، thoughts، ܘܝܐ ܚܫܟܐ ܕܝܠܗ ܓܘ ܠܒܢ، ܗܡܫܐ ܟܠ ܡܢܕܝ ܒܚܙܝܐ ܚܫܟܐ ܝܠܗ، ܚܫܟܐ ܝܠܗ، ܐܝܟ ܕܝܢ ܝܘܡܐ ܝܠܗ 24 ܝܘܡܢ̈ܐ، 24 ܣܥܬ̈ܐ ܓܘ ܝܘܡܐ ܝܠܗ ܚܫܟܐ، ܠܐ، ܐܝܬܢ ܫܡܫܐ ܙܐ ܒܗܪܐ. ܓܘ ܠܒܘܟܘܢ ܬܦܘ ܠܗ ܦܘܢܕܐ، ܫܚܠܦܝܬܘܢ، ܒܬ ܕܥܪܝܬܘܢ ܠܚܕ ܬܚܡܢܬܐ ܘܚܛܝܬܐ ܪܒܐ ܫܦܝܪܬܐ. ܘܐܝܕܢ ܕܒܬ ܕܪܫܝܬܘܢ، ܒܬ ܗܘܝܬܘܢ ܒܘܫ ܨܦܝܝ، ܓܘ ܕܐܗܐ ܐܘܪܚܐ ܡܢ ܪܓܘܟܘܢ ܝܠܗ ܣܝܠܬܐ. ܓܪܓ ܨܦܝܬܘܢ ܠܗ. ܒܢܝ̈ ܐܘܡܬܝ، ܠܐ ܡܪܝܚ ܠܗܘܢ ܚܘܪܙܐ ܟܪܝ ܟܪܝ ܥܒܕܚ، ܒܢܝ̈ ܐܘܡܬܝ ܬܒܝܠܝܬ ܐܫܘܪܝܐ ܒܟܬܒܐ ܝܢܐ ܪܒܐ ܩܬܢ ܐܕܝܐ ܐܚܪܢܐ ܠܐ ܓܘ ܕܐܢܐ ܚܘܪܙܐ ܠܐ ܥܒܪܢ ܓܘ ܕܐܢܐ ܕܐܬܝܐ ܥܕܢܐ ܘܒܐܢܐ ܒܗܡܙܡܢ ܡܘ ܝܢܐ، ܡܘ ܒܟܬܒܐ ܝܢܐ ܩܬܢ. ܗܝ ܒܣܝܡ̈ܐ ܫܕܘܪܐ ܝܢܐ 100 emails. ܐܝܩܪܐ ܝܘܬ ܗܡܙܡ ܠܝ ܥܡܘܟܘܢ ܒܢܝ̈ ܐܘܡܬܝ، ܘܗܠ ܚܘܪܙܐ ܕܒܬ ܐܬܐ ܠܗ ܒܫܘܩ ܠܘܟ ܫܠܡܐ ܘܦܘܫܘܢ ܒܫܝܢܐ.